ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଡଣ୍ ଭଣ୍ ନାଇଁ ସେ ବୁହେନ୍। କେନ୍ତା? କରି ଜାନଲେ ଡଣ୍, ହଁ। ନାଇଁ କରି ଜାନଲେ ଭଣ୍। ହଁ, ହଁ। ବୁଝଲେ ଯେ ଡଣ୍, ହଁ। ନାଇଁ ବୁଝି ପାରଲେ ଭଣ୍। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ ନମଃ। ଗଣେ ନାରାୟଣ ରୁଦ୍ରଂ ଦିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ହେ ନମସ୍ତେ ହେ ପଞ୍ଚଦେବତା। ମା କାତ୍ୟାୟନୀ ଦୁର୍ଗେ ଗୌରୀ ହେମବତୀ କାଳୀ ସଦାଶିବ ଭଦ୍ରାଣୀ ସର୍ବାଣୀ ସର୍ବମଙ୍ଗଳା ପୂର୍ଣ୍ଣା ପାର୍ବତୀ ଦୁର୍ଗା ମୂଢ଼ାଣୀ ଚଣ୍ଡିକା ମା ଅମ୍ବିକା। ରାଜଂ ଦିବ୍ୟରୂପଂ ସଗଣଗତଡ଼ିତଂ ଚମ୍ପକ ସ୍ୱର୍ଣ୍ଣକାନ୍ତି କଙ୍କକଳନାଦଂ ଭଂ ଭଂ ଭ୍ରମୟତେ ଭ୍ରମରା ଦିବ୍ୟପାଦ ମଞ୍ଜରୀ ଝଟ ଝଟ ରସନା ଜାତୁ ରାଧା ନିକୁଞ୍ଜେ। ନାରୀ ତାରି ନାରୀ ନାରୀ ନାନା, ନାରୀ ଗୋ ନାରୀ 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 ନାନା। ନାରୀ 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 ନା। ନାରୀ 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 ନା। ନାରୀ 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 ନା, ନାରୀ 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 ନା। ନାରୀ ତାରି ନାରୀ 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 ନା, ନାରୀ ନା ନା ନା, ନାରୀ ନା ନା ନା। ନାରୀ ନା ନା। ହେ ହରି ଉଡ଼ାଉଥିବ ମୋର୍ ବାନା। ନାଲୋ ନୁନି। ଏ ପହେଲେ କାହାକେ ଡାକମା ମୁହେଁ? ମହାଦେବ ବାବାକେ। ନା, ତୁମର ମହାଦେବ ବାବା ତ କାଁ ହେଲା ଆଜି ମୁହଁକେ ଫୁଲେଇ କରି ବସିଛନ୍ ନନି। ନାଇଁ ଲୋ, ଡାକଲେ ଶୁନବେ। ଓ, ଡାକଲେ ଶୁନବେ ନନି। ହୁଏ, ହୁଏ। ଜୟ ସଦାଶିବ ପଞ୍ଚମୁଣ୍ଡିଆ ମଶାଣି ପଦାରେ ଗଞ୍ଜେଇ ଖିଆ। ଦୁଦୁରା ଫୁଲ ବେଲ ପତର। ଦୁଦୁରା ଫୁଲ ବେଲ ପତର। ଏ ଦୁଦୁରା ଫୁଲ ବେଲ ପତର। ଦୁଦୁରା ଫୁଲ ବେଲ ପତର। ଶିରରେ ରୁକିବି ଗୁରସ ଧାର, ହେ ପ୍ରଭୁ ଶିବ ଶଙ୍କର। ନ ଆସିଲା ପଦ କହିଣ ଦେବ, ହେ ମହାଦେବ, ହେ ମହାଦେବ। ବାବା ମତେ ଦୟା ରଖିଥିବ ମହାଦେବ ହୋ। ନା ଗୋ ମାମୁଁ। ଧୀର୍ ପେନ୍ ପଠତ କାଟେ ମାମୁଁ। ହରବର ହେଲେ ଆଣ୍ଠୁ ଗଣ୍ଠି ଫାଟେ। ରୁଡ଼େ ରୁଡ଼େ ନେବ। ହଁ। ଆଉ ରୁଡ଼େ ରୁଡ଼େ ଆନବ ମାମୁଁ। ଆଚ୍ଛା, ଆଚ୍ଛା। ମାମୁଁ ସିନା ଲୁହାର ବଲା ଯେହେ ପକେଇଦେଲେ ଜୋର କନା। ହଁ। ମୁଇଁ ତ ବହୁ ଆସିଛେଁ ଟୁକେଲେ, ବାଟେ ଆସିଛେଁ, ବାଟେ ଆସିଛେଁ। ଓଏ, ଓଏ। ଆମ ନନି ସରମଲି ସରକା। ଆଚ୍ଛା। ସତୀ ଘାଟର ଭରକା ମାମୁଁ। ଆଚ୍ଛା, ଆଚ୍ଛା। ଯେ ନିକେ ନେଇ ଚଲୁନି ବୋଲେ ଆତିରେ ମୁଠେ ନୁନ୍ ଲଗେଇ ଦେସନ୍ ମାମୁଁ। ହଁ। ମାମୁଁ। ଓଏ। ଇମା ପ୍ରଥମେ ବନ୍ଦେ ମୁଇଁ ଧରତୀ ମାତା, ପ୍ରଥମେ ବନ୍ଦେ ମୁଇଁ ଧରତୀ ମାତା। ତୃତୀୟ ବନ୍ଦଇ ଗ୍ରାମ ଦେବତା। ତୃତୀୟ ବନ୍ଦଇ ଗ୍ରାମ ଦେବତା। ତୃତୀୟ ବନ୍ଦଇ ଆଖଡ଼ା ଶାଳ। ତୃତୀୟ ବନ୍ଦଇ ଆଖଡ଼ା ଶାଳ। ଚତୁର୍ଥେ ବନ୍ଦେ ଅଷ୍ଟ ଦିଗପାଲ, ପଞ୍ଚମେ ହର ଗୌରା। ଷଷ୍ଠରେ ବନ୍ଦିଲି ନନ୍ଦୀ ଭୃକୁଟିଙ୍କୁ ସୁଜନେ ହେ, ସୁଜନେ, ସୁଜନେ ହେ। ଆଜ୍ଞା ହଁ, ସପ୍ତମରେ ବସୁନ୍ଧରା। ମାମୁଁ ଗୋ, ଏ ମା ଅଷ୍ଟମେ ବନ୍ଦେ ମୁଇଁ ଅଷ୍ଟ ମାଲିକା, ଅଷ୍ଟଭୁଜ ବର ଦିଅ ମାଲିକା। ନବମେ ବନ୍ଦଇ ନବଗ୍ରହକୁ। ଦଶମେ ବନ୍ଦେ ମୁଇଁ ଦଶ ଦିଗକୁ, ଏକାଦଶ ବନ୍ଦିନୀ ଶରଣାଗତ ଗଲି ସୁଜନେ ହେ ସୁଜନେ। ହେଲେ ଗୁରୁ ଦେବତା ବ୍ରାହ୍ମଣ ଆଜ୍ଞା ମା। ନା ଗୋ ମାମୁଁ, ଇଏ ତ ଗଲା ଦେବୀ ଦେବତାଙ୍କର ବନ୍ଦନା ମାମୁଁ। ବାସ୍, ବାସ୍। ତାପରେ ଆସିଲା କାଣା ମାମୁଁ? ସଭା ବନ୍ଦନା। ସଭା ବନ୍ଦନା। ବାସ୍। କବି ପ୍ରମାଣ ଦେଇଛନ୍ ନାମ ରୂପକ ନୌକା। ହଁ। ସଭା ରୂପକ ସମୁଦ୍ର। ବାସ୍, ବାସ୍। ଏଇ ସଭା ମଣ୍ଡଳୀ ଗୋଟେ ଆମର ଲାଗି ସମୁଦ୍ର ମଣ୍ଡଳୀ ମାମୁଁ। ଆଚ୍ଛା। ଯେଉଁଠାରେ ହଉଥାଏ ନାମ ସଂକୀର୍ତ୍ତନ। ଏ ସ୍ଥାନକୁ କୁହାଯାଏ ଗୋଲକ ଭୁବନ। ଆଜି ରାତକ ଲାଗି ଏଇଟା ଗୋଟେ ଗୋଲକ ଭୁବନ ମାମୁଁ। ବାସ୍, ବାସ୍। ସେଇ ଗୋଲକ ଭୁବନରେ ଯେନ୍ତା ଭଗବାନ ତାଙ୍କର ରାସକେ ଲଗେଇକିରି ତରି ଯାଇଥିଲେ। ହଁ। ଆଜି ସେଇଭଳିଆ ଭଗବାନଙ୍କର ନାଁକୁ ଆମେ ନୌକା ସମ କରିକିରି ମାମୁଁ। ହଁ। ଏଇ ଉପର ବାହାଲ। ହଁ। ଉପର ବାହାରୁ ଆମେ ତରି ଯିବାର ଲାଗି ହେବା ମାମୁଁ। ବାସ୍, ବାସ୍। ତ ସେ ହିସାବେ ପାର ହେମା ମାମୁଁ। ବାସ୍, ବାସ୍। ଇମା ସଭାସ୍ଥଳରେ ଯେତେ ଅଛ ବସି, ଗହ ଗହ ଶବ୍ଦ ଶୁଭେ ବିଶେଷି। ସମୁଦ୍ର କଲଲ ପ୍ରାୟ ଗର୍ଜୁଛି। ସମୁଦ୍ର କଲଲ ପ୍ରାୟ ଗର୍ଜୁଛି। ଗାନ ସ୍ଥାନ ମାନ ନ ଶୁଭେ କିଛି, ତେଣୁ ପ୍ରାର୍ଥନା କରୁଛି। ତୁମେ ସଭାର ଜନ ଏକ ମନ ହେଲେ ସଭାର ଜନ, ସଭାର ଜନ। ମୁଇଁ ତ ବୋଲିବି ପୁରାଣ କିଛି ସଭାର ଜନ। ମାମୁଁ ଗୋ, ମା ଏତେ ଥୁଆର ତୁମ ଢୁଳିଆ ହେବାର ମତ ରହୁ ମାମୁଁ। ତମକୁ ଦୁଇ ଜଣକେ ମାରବା ଝୋ। ଖଟ ପିଣା ଧରି ଘରକେ ଯାଉଁ। ହେନ୍ତା ହେଇକରି ଧପଡ଼ ଦେସେ ମାମୁଁ। ହଁ। ମା ତୁମ ଢୋଲକେ ଦେଖ, ମୋ ଠାଟକେ ଦେଖ ମାମୁଁ। ଇତାର ଧାଡ଼ି ସହି ନି ହୁଏ ମାମୁଁ। ଇତାର ଧାଡ଼ି କାଣା ତମେ ସହବ? ରଖି ଦିଅ ସିନେ ମାମୁଁ। ନା ଲୋ ନନୀ। ତାହେଲେ କେନ୍ତା କରମା ବୁହେନ? କେନ୍ତା କରମା ବୋଲଛ? ହଁ। ସେ ଭଗବାନ ମହାପୁରୁ ଟିକେ ଗୁହାରି କରମା ବୋଲୁଛେ। ଓ ଭଗବାନ ମହାପୁରୁକେ ଗୁହାରି କଲେ। ହଁ। ଭଗବାନ ମହାପୁରୁକେ ଗୁହାରି କଲେ ପହେଲେ କାଣା ହେସି ଯେ ମତେ କହ। କାଣା ହେସି ବୋଲୁଛେ? ହଁ। ହଁ। କାଣା ହେସି ବୋଲୁଛେ? ଭଗବାନ ଗୁହାରି କଲେ କାଣା ହେସି ବହୁରେ? ହଁ। କାଣା? ମା ବରଫଲ ବରସେସନ୍ ପରେ। ଓ, ଯିଏ ବି ଭଗବାନ ମହାପ୍ରଭୁକେ ଯଦି ଗୁହାରି କରବା, ହଏ। ଭଗବାନ ପାଖେ ଯାଇକରି ଯଦି ପାଲ ପଡ଼ବା, ହଁ। ଭଗବାନ ମହାପ୍ରଭୁ ତାକେ ବରଫଲ ଦେସନ୍। ହଏ, ହଏ। ଯେ କୌଣସି ମନସ୍କାମନା କରିଥିଲେ ତାର ପୂର୍ଣ୍ଣ କରସନ୍। ହଁ। ସେଟା ନାଇଁ ସେ ନନି। ନାଇଁ ସେ। ଯିଏ ବି ଭଗବାନ ମହାପ୍ରଭୁକେ ଯଦି ପାଇବାର ଲାଗି ହେଲେ, ହଁ, ହଁ। ସର୍ବପ୍ରଥମରେ କେତେଟା ଜିନିଷକେ ତେଜ୍ୟା କରବା ଲାଗି ହେସି। କେତେଟା ଜିନିଷକେ? ଆଉ କେନ୍ ମାନେ ତେଜ୍ୟା କରିକରି ଭଗବାନ ମହାପ୍ରଭୁକେ ପାଇଥିଲେ ଜାଣିଛ? କିଏ, କିଏ? ଆଗୋ ଭରତ ତେଜିଲେ ମାତା, ବିଭୀଷଣ ତେଜେ ଭ୍ରାତା, ପ୍ରହ୍ଲାଦ ତେଜେ ପିତା। ହଁ। ନନି, ମୁଇଁ ନି କହବାର୍ କିବା ଆଜ୍ଞା ମାନେ ନି କହବାର୍। ହଁ। ରାମାୟଣ ପ୍ରମାଣ ଦଉଛେ। ହଁ। ରାମାୟଣରେ ଲେଖିଛନ୍, ହଁ। ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା, ହଁ। ପ୍ରହ୍ଲାଦ ତେଜେ ପିତା। ଆଚ୍ଛା। ଭରତକେ ତାଙ୍କର ମା ମନା କଲେ। କାଁ ବୋଲିକରି? ଏ ପୁଅ ଭରତ, ତୁଇ ରାମ ମହାପ୍ରଭୁର ପଛେ ନି ଯା। ହଁ। ତୁଇ ରାମ ମହାପ୍ରଭୁର କଥା ନି ମାନ। ହଁ। ତୁଇ ଯଦି ମୋର୍ କଥା ମାନବୁ ରେ ପୁଅ, ହଁ। ତତେ ଅଯୋଧ୍ୟାରେ ରଜା ବନେଇଦେମି ବୋଇଲେ, ଏ ସିଙ୍ଗିଡ଼ା ମୁଢ଼ି। ତତେ ଅଯୋଧ୍ୟାରେ ରଜା ବନେଇଦେମି ବୋଇଲେ। ହଁ। ଭରତ ନାଇଁ ମା ବୋଇଲେ। ହଁ, ବୋଇଲେ। 10 ମାସ 10 ଦିନ ଗର୍ଭରେ ଧରିକରି ମତେ ଜନ୍ମ କରିଛ ସତ୍। ହଁ, ହଁ। କେବଳ ଜନ୍ମ ଦେଇଛ ମା। ହଁ। ତୁମେ ମୋର୍ କର୍ମ ଦେଇନି। ଆଚ୍ଛା। କେବଳ ଭଗବାନ ମୋର୍ କର୍ମ ଦେଇଛନ୍ ବୋଇଲେ। ଆଚ୍ଛା, ଆଚ୍ଛା। ସେ ଭରତ କାଁ କରିଥିଲେ? କାଁ କରିଥିଲେ? ରାମ ନାମକେ ଉଚ୍ଚାରଣ କରିଥିଲେ। ହଁ। ରାମ ମହାପ୍ରଭୁଙ୍କର ପଛେ ପଛେ ଯାଇଥିଲେ। ହଁ। ଭରତ ତେଜିଲେ ମାତା, ହଁ। ବିଭୀଷଣ ତେଜେ ଭ୍ରାତା। ଆଚ୍ଛା। କେହି ବି ରାବଣଙ୍କର ସାମ୍ନାରେ ରାମ ନାମକେ ଉଚ୍ଚାରଣ ନାଇଁ କରୁଥେଁ। ହଁ, ହଁ। ଯେତେବେଲେ ରାବଣଙ୍କର ସାମ୍ନାରେ, ହଁ। ବିଭୀଷଣ ରାମ ନାମକେ ଉଚ୍ଚାରଣ କରି ନେଇଛନ୍, ହଁ। ରାବଣ ମନା କରିଥିଲେ। କାଁ ବୋଲିକରି? ଏ ଭାଇ ବିଭୀଷଣ, ହଁ। କେହି ବି ମୋର୍ ସାମ୍ନାରେ ମୋର୍ ଶତ୍ରୁ ନାମକେ ଉଚ୍ଚାରଣ ନାଇଁ କରବାର। ନାଇଁ କରବାର। ଆଜି ତୁଇ ମୋର୍ ଭାଇ ହେଇକରି ମୋର୍ ଶତ୍ରୁ ନାମକେ ଉଚ୍ଚାରଣ କରୁଛୁ। ହଁ। ଏ ଭାଇ, ତୁଇ ରାମ ନାମକେ ପାସରି ରେ। ହଏ। ତୁଇ ଯଦି ମୋର୍ ରାବଣ ନାମକେ ଉଚ୍ଚାରଣ କରବୁ ରେ ଭାଇ, ହଁ। ତତେ ବୈକୁଣ୍ଠରେ ସ୍ଥାନ କରିଦେମି ବୋଇଲେ। ହେନ୍ତା ବୋଇଲେ। ବିଭୀଷଣ ନାଇଁ ଦାଦା ବୋଇଲେ। କାଁ ବୋଇଲେ? ଜ୍ୟେଷ୍ଠ ଭ୍ରାତୃ ପିତୃତୁଲ୍ୟ। ହଁ, ହଁ। ବଡ଼ ଭାଇ ବାପା ସମାନ କହେସନ୍। ହଁ। ତୁମେ ମୋର୍ ବାପ ସମାନ ହେଇପାର ଦାଦା, ହଁ। କିନ୍ତୁ ତୁମେ ମତେ କର୍ମ ଦେଇନି। ହଁ। କେବଳ ଭଗବାନ ହିଁ ମୋର୍ କର୍ମ ଦେଇଛନ୍ ବୋଇଲେ। ଆଚ୍ଛା, ଆଚ୍ଛା। ସେଇ ବିଭୀଷଣ ବି କାଁ କରିଥିଲେ? କାଁ କରିଥିଲେ? ରାମ ନାମକେ ଉଚ୍ଚାରଣ କରିଥିଲେ। ହଁ। ରାମ ମହାପ୍ରଭୁଙ୍କର ପଛେ ପଛେ ଯାଇଥିଲେ। ହଁ, ହଁ। ଯେତେବେଲେ ଲଙ୍କା ପୁଡ଼ି ହେଲା ମାମୁ, ହଁ। ଲଙ୍କାରେ ସମସ୍ତଙ୍କର ଘରେ ହନୁମାନ ନିଆଁ ଲଗେଇଥିଲେ। ହଁ, ହଁ। ହେଲେ କାର କାର ଘରେ ନିଆଁ ନି ଲଗେଇ କହିପାରବ? କାର କାର ଘରେ ନି ଲଗାଲି ଥେଇ? ରାବଣ ଯେନ୍ କ୍ୱାର୍ଟରରେ ରହୁଥିଲେ, ହଁ। ଏବଂ ବିଭୀଷଣ ଯେନ୍ କ୍ୱାର୍ଟରରେ ରହୁଥିଲେ, ହଁ। ସେ ଦୁଇ ଜଣଙ୍କର କ୍ୱାର୍ଟରରେ ହନୁମାନ ନିଆଁ ନି ଲଗେଇ। ଯଦି ରାବଣଙ୍କର କ୍ୱାର୍ଟରରେ ହନୁମାନ ନିଆଁ ଲଗେଇଥିତେ, ହଁ। ରାମ ମହାପ୍ରଭୁ ରାବଣର ପରିଶୋଧ ନେଇ ପାରିଥିତେ। ଆଚ୍ଛା। ଏବଂ ବିଭୀଷଣର କ୍ୱାର୍ଟରରେ କାହିଁ ନାଇଁ ଲଗାଲେ? କାହିଁ ନାଇଁ ଲଗାଲେ? ବିଭୀଷଣ ଯେନ୍ ଘରେ ରହୁଥିଲେ ମୁହେନ୍, ହଁ, ହଁ। ଯେନ୍ କବାଟଟା ଲାଗିଥିଲା, ହଁ। କବାଟରେ କାଣା ଲେଖା ହେଇଥିଲା? କାଣା ଲେଖା ହେଇଥିଲା? ରାମ, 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 ରାମ ଶବ୍ଦ ଲେଖା ହେଇଥିଲା। ଆଚ୍ଛା। ସୁନା ସୁନାରେ ଲେଖିଥିଲେ। ହଁ, ହଁ। ତେଣୁକରି ହନୁମାନ ବିଚାର କଲେ। କାଁ ବୋଲିକରି? ତେଣୁକରି ହନୁମାନ ବିଚାର କଲେ, ହଁ, ହଁ। ନିଶ୍ଚିତ ଭାବରେ ଏଇଟା ଗୋଟେ ରାମ ଭକ୍ତଟେ ବୋଇଲେ। ହଁ। ଆଉ ବିଭୀଷଣର କ୍ୱାର୍ଟରରେ ହନୁମାନ ନିଆଁ ନି ଲଗେଇ। ଆଚ୍ଛା। ଭରତ ତେଜିଲେ ମାତା, ହଁ, ହଁ। ବିଭୀଷଣ ତେଜେ ଭ୍ରାତା, ହଁ। ପ୍ରହ୍ଲାଦ ତେଜେ ପିତା। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରହ୍ଲାଦ କାଁ କରୁଥିଲେ? କାଁ କରୁଥିଲେ? ସଦା ସର୍ବଦା ବିଷ୍ଣୁ, ବିଷ୍ଣୁ, ବିଷ୍ଣୁ ଜପୁଥିଲେ। ହଁ, ହଁ। ତାଙ୍କର ବାପା ମନା କଲେ, ଏ ପୁଅ ପ୍ରହ୍ଲାଦ, ହଁ। ମୁଇଁ ଜନମ ଜାତ କରିଛେଁ ରେ ପୁଅ, ହଁ। ମୋର୍ ନାମକେ ଉଚ୍ଚାରଣ କରି ଯେ ବୈକୁଣ୍ଠରେ ସ୍ଥାନ ପାଇବୁ। ତୁଇ ବିଷ୍ଣୁ ନାମକେ ଜପୁଛୁ, କାଏଁ ଲାଭଟେ ପାଇବୁ ବୋଇଲେ। ବାସ୍। ନାଇଁ ବାପା ବୋଇଲେ। କାଁ ବୋଇଲେ? ତମର ବ୍ରହ୍ମ ତମର ରକ୍ତରୁ ଜନ୍ମ ହେଇଛ ସତ୍। ହଁ। କେବଳ ଜନ୍ମ ଦେଇଛ ବାପା, ହଁ। ତମେ ମୋର୍ କର୍ମ ଦେଇନି। ଦେଇନି। କେବଳ ଭଗବାନ ମୋର୍ କର୍ମ ଦେଇଛନ୍ ବୋଇଲେ। ଆଚ୍ଛା। ସେ ପ୍ରହ୍ଲାଦ ବି କାଏଁ କରୁଥିଲେ? କାଁ କରୁଥିଲେ? ସଦା ସର୍ବଦା ବିଷ୍ଣୁ, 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 ବିଷ୍ଣୁ ଜପୁଥିଲେ ନନି। ହଁ। ହେନ୍ତା ମା, ବୁଆ, ଭାଇ ଦେଇ ସବୁକେ ଛାଡ଼ିଦେଲେ ଯାକ ହେନ୍। ହଁ। ଭଗବାନ ମହାପ୍ରଭୁକେ ପାଏମା ନନି। ହଁ, ହଁ। ଅଦ୍ଦରଇନୀରେ ହଉଥିବା ଧନ୍ୟନ୍ତରେ ମନ ମୁଗ୍ଧ ହୋଇ, ହଁ, ହଁ। କଳାର ସମ୍ମାନ ରଖି ବବା ଜଣେ ମେଣ୍ଡର ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖବାର। ହରି ବୋଲ। ସେ ବବାଙ୍କୁ ମାଧବ ମହାପ୍ରଭୁ କୁଶରେ ଥାନ୍ତୁ ବୋଲାନ୍ ଦେଖବାର। ହରି ବୋଲ। ସେଇ ମା ଦଶଭୁଜା ଦୁର୍ଗା ତାଙ୍କର ଅଙ୍ଗରେ ବସି ଦୁଃଖ ଯେତେ ନିବାରଣ କରନ୍ତୁ ବୋଲାନ୍ ଦେଖବାର। ହରି ବୋଲ। ନନି, ବୟସରେ ତ ବବା ମୋର୍ ବାପାରୁ ବି ବଡ଼ ହେବେ। ହଁ। ବଡ଼ ଲୋକମାନଙ୍କୁ ଛୋଟ ଲୋକମାନେ ଆଶୀର୍ବାଦ ନାଇଁ ଦିଅନ୍। ନାଇଁ ଦିଅନ୍। କେବଳ ବଡ଼ ଲୋକ ହିଁ ଛୋଟ ଲୋକକୁ ଆଶୀର୍ବାଦ ଦେସନ୍। ବାସ୍, ବାସ୍। ତ ସେ ବବାଙ୍କର ଆଶୀର୍ବାଦଟା ଆମର ଉପରେ ଥାଉ ବୋଲାନ୍ ଦେଖବାନ୍। ହରି ବୋଲ। ବୋଲ ପ୍ରେମ ସେ ଭଗବାନ। ହରି ବୋଲ। ତ ଭଗବାନ ମହାପ୍ରଭୁକେ ଡାକମା। ହଏ, ହଏ। ଲାରି ଲାଲା ଗୋ, ଲାରି ଲା ଲାରି ଲା। ଲାରି ଲାଲା ଗୋ, ଲାରି ଲା ଲାରି ଲା। ଲା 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 ମା, ଲା ରେ ଲା ଲା ରେ ଲା। ଲା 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 ମା, ଲା ରେ ଲା ଲା ରେ ଲା। ଲା ରେ ଲା ଲା ରେ ଲା ଲା ଲା, ଲା ରେ ଲା ଲା ରେ ଲା ଲା ଲା, ଲା ରେ ଲା ଲା ରେ ଲା ଲା ଲା। ଲା ରେ ଲା ଲା ରେ ଲା ଲା ରେ ଲା ରେ ଲା ରେ ଲା। ଲା ରେ ଲା ରେ ଲା ଗୋ ଲା ରେ ଲା ରେ ଲା ରେ ଲା। ଲା ରେ ଲା ଲା ଗୋ ଲା ରେ ଲା ଲା ରେ ଲା। ଲା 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 ମା ଲା ରେ ଲା ଲା ରେ ଲା। ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ଆନିଅଛେଁ ଗୋ ମୁଇଁ ବେଲ ପତର, ଆସିଅଛେଁ ମା ମୁଇଁ ଜାଲି ଜାଗର। ଆନିଅଛେଁ ଗୋ ମୁଇଁ ବେଲ ପତର, ଆସିଅଛେଁ ମା ମୁଇଁ ଜାଲି ଜାଗର। ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ ପାର୍ବତୀ ବର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ, ଶିବ ମନ୍ଦିର। ମା, ଇହାଦେ ତୁମର ମହାଦେବ ମହାପୁରୁଷ ଶୁନଲେ କେଁ ମାମୁଁ? ଆଗୋ ମହାଦେବ ମହାପୁରୁଷ ତାର ମୂଲା ମୂଲା ରେ ଶୁନବାର। ଏ ମାର, କେନ୍ତା କରି ଡାକଲେ ଶୁନବେ? ଟିକେ ସେ ଗୁଲଗୁଲା ସୁଲସୁଲା ଏଇଟା। ନାହେଲେ ବାବା ନାଇଁ ଶୁନନ୍ ବଲ। ନାହେଲେ ନାଇଁ ଶୁନନ୍ ବଲ। ଆଗୋ ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କେଁ ଭୁଲି। ବୁଡ଼ବୁଡ଼ି ହେ, ବୁଡ଼ବୁଡ଼ି ହେ, ବୁଡ଼ବୁଡ଼ି ହେ। କାଣା ହଉଛେ ରେ ମାହାଜି ମାନେ? ହଏ, ଆର୍ଘା ମାହାଜି ମନେ ବୋଲସି। ହଁ। ମାଇକିଣା କେ ମାଇକିଣା ନି ଏନ୍ରା କେନ୍ରା ନି ଏନ୍ରା ପିଲା ଗୁଟେ ହେଇଛେ। ମାଇକିଣା ଆମକୁ ଭିତରକେ ହୁରକୁଚି ହେଇ ହଉଛେ କହେଲା ବେଲେ ମାହାଜି ମନେ ବୋଲଛି। ମତେ ଟେନସନ ନାଇଁ କରବ। ଏ ମା, ତୁମେ ଟେନସନ ହେଲେ କାଁ ହେସି ଯେ? ମୁଇଁ ଟେନସନ ହେଲେ ମୁଡେ ମୁଡେ ଡାକ। ହେଟା ଟେନସନ ନାଇଁ ସେ ମାମୁଁ। କାଣା ସେ? ଯେନ୍ ମାନେ ଇନ ବୟସ୍କର ଲୋକ୍ ମାନେ ବସିଛନ୍, ହଁ, ହଁ। ପଚାରି ଦେଖ। ହଁ। ଆଗଲି ଆମର୍ ଘରେ ମୋର୍ ଅଜା ମୋର୍ ଆଇ ମତେ କହୁଥିଲେ। କାଁ ବୋଲେ? ଆଗଲି ପରେ ଆମର୍ ମନୁଷ୍ୟ ଲୋକ୍ ମାନକେ ଗୁଟେ ବେମାର ହଉଥିଲା। କାଁ ବେମାର? ଆଗଲି ପରେ ଲୋକ୍ ଯେତେବେଲେ ଧାନ ଭାତ ନାଇଁ ପାଉଥେ, ହଁ। ଭୁକେ ସୁସେ ମରୁଥିଲେ, ହଁ। ସେ ଟାଇମ୍ କେ ପରେ ଆମର୍ ମନୁଷ୍ୟ ଲୋକ୍ ମାନକେ ଗୁଟେ ବେମାର ହଉଥିଲା। କାଁ ବେମାର ଗୋ? ସେ ବେମାରର ନାଁ ହଉଛେ ହାପର ବେମାର। ହଁ। ଆର୍ ହାପର ବେମାର ଯଦି ଯାର୍ ଦିହେଁ ଅଛେ, ହଁ। ଯଦି ପୁନି ଉଆଁସ ହେଇଗଲା, ହଁ। ଇଟା 7 ତାରିଖ ପୁନି ହଉଛେ କି ନି? ହଏ, ହଏ। ଆଜ୍ ଠାନୁ ତ ଇଟା ଆରମ୍ଭ ହେଲାନ ଯେ ତତେ ମୁଡ଼େ ମୁଡ଼େ ଡେଙ୍ଗ, ମୁଡ଼େ ମୁଡ଼େ ଡେଙ୍ଗ ଉତ୍କେ ବସୁଛୁ। ଏ ବାବୁ, ଟେନସନ ହଉଛେ ବୋଲଥୁନି ନେ। ଆଗୋ ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କେଁ ଭୁଲି। ଆନିଛେ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କେଁ ଭୁଲି। ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ। ବରଜ ଭାବୁଛେ ଗୀତ ଦେବେ କେଁ ବର, ଆଜି ପରା ଗୁରୁବାର ପରବତର। ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି, ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି। ଦର୍ଶନ ଦିଅ ମା, ଦର୍ଶନ ଦିଅ ମା, ଦର୍ଶନ ଦିଅ ମା। ଦର୍ଶନ ଦିଅ ମା ଖୁଲି ଦୁଆର, ଆଜି ପରା ଗୁରୁବାର ପରବତର, ପରବତର ଗୋ ମା। ପରବତର, ପରବତର ଗୋ ମା, ପରବତର। ଫାଲ। ଫାଲ। ଫାଲ, ଫାଲ। ମୋର୍ ନା ଫାଲ। ଆଗୋ ଫାଲ। ହଁ। କାଗୋ ଫାଲ? ମୋର୍ ନା ଫାଲ। ଏ, ଘର ବିରାଟ ଧରି ଘର ଚାଲ, ଚାଲ। ଏ ହେ, ବୁଢ଼ା ବଲି ମୁଡ଼କିଟା। क्या रे क्या? ଏ ବୁଢ଼ା ବଲି ମୁଡ଼କିଟା। କିସ କଥା? ଝୁମରା ଲାଗଲେ, ଘରକେ ଚାଲ। ଯା, ଯା। ଏ ହେ, ବେଲ୍ ବୁଡ଼ି ଗଲା ମୁଡ଼କି ଡାଲ। କାଇଁ ହେଲା ଯେ? ବେଲ୍ ବୁଡ଼ି ଗଲା ମୁଡ଼କି ଡାଲ। ତୋର ଛୁଆ କାନ୍ଦୁଛେ ବେହରା ମାଲ। କାନ୍ଦବାନି? ଏ ନାନୀ ଫୁଲକି। କାଇଁ ହେଲା ଗୋ? ଘରେ ନାନୀ ଫୁଲକି। କାଇଁ ହେଲା? ଆଗୋ ପାଏନ୍ ତତାଲ ନ। ଭାତ ରାନ୍ଧମୁ ଯେ ପାଏନ୍ ତତାମୁ। ଭାତ ରାନ୍ଧବା ଲାଗି ବଇନି। ହୋ, ନିହେଲେ କାଁ? ଚାହା ବନାମୁ ଯେ ପାଏନ୍ ତତାମୁ। ଚାହା ବନାବା ଲାଗି ବଇନି କାଁ? କାଁ କରମୁ ଯେ ପାଏନ୍ ତତାମୁ? ଏ ମୁଡ଼ର ବାଲ୍ ପୁତକିବାର ଲାଗି। ହଁ, ମା ଗୋ, ପାଏନ୍ ତତାଲେ ଏକନ ମୁଡ଼ର ବାଲ୍ ପୁତକି ହଉଛେ ବଲ। ଆରେ ବଏଲର କୁକୁଡ଼ା କେନ୍ତା ପୁତକିସନ୍ ସୋ? ବଏଲର କୁକୁଡ଼ା ଖାବାର ଜିନିଷ ଆଜ୍ଞା ମାନେ ଗରମ ପାଏନ୍ କରି କରି ସଫା କରସନ୍ ମାମୁ। ହଁ। ଯେନ୍ ଉତ୍ପାତ ନି ହଉଛ, ହେନ୍ତି ନନ୍ଦ ଭଞ୍ଜ ପୁତ୍କି ତ ମୁଁ ସକାଲେ ତ ଗୁଟେ ବି ରହେ ନା ମାମୁ। ଆଗ ସତୀ ଘଟାନ। ଇନେ ମୋର୍ ବାଦ୍ୟଟେ ଅଛେ। ବାଦ୍ୟ? ବାଦ୍ୟଟେ ଅଛେ। ଏ ମା, କାଁ ବାଦ୍ୟ ଅଛେ? ଆ ଗିନ୍ଦାରେ ଜାମ ଫୁଟା, ଜାମ ଫୁଟା, ଜାମ ଫୁଟା, ଫିତା ଖୁଚି ଖୁଚି ଛୁଆ ଫୁଟା। ମା, ତମର ଢୋଲ କହେମା? ହଁ। ତମର ଢୋଲ ଯଦି କଥା କହେସି ମାମୁ, ହଁ। ହେ ଘରର ଦ୍ୱାର ଆଡ଼େ ବୁଡ଼ ତଲେ ଏନ୍ତା ମନ୍ଦିରଟେ ବନେଇ ଦେତ। ହଁ, ହଁ। ଆର୍ ଢୋଲକେ ନେଇକି ରୁଲେ ଦେତ ଯେ। ହଁ। ଆମର ଇ ଆଜ୍ଞା ମାନେ ଆର୍ ମହାଦେବ ମନ୍ଦିରକେ ନେଇ ଯାତେ। କେନ୍ କେ ଯାତେ? ଚାଲ ରେ, ସତୀଘାଟ ନଟପାଟି ଢୋଲ ପରେ କଥା କହୁଛେ ବୋଲତେ। ହଁ। ତୋର ମନ୍ଦିରକେ ଦର୍ଶନ କରି ଗଲେ କେତେ ପଇସା? ଏ ବୁଆଇ, ଢୋଲକେ ବାରି ଆଡ଼େ ଉଲେଇ ଦେଲେ ବାଜବା। ହଁ, କହୁଛେ ଆଜ୍ଞା, କହୁଛେ, କହୁଛେ, କହୁଛେ। ହଁ, ବାସ୍। ରାଧାରଟା ତ କହେମି। ଚାରି ଯୁଗର ଚାରଟା ଅବତାର। ଚାରି ଯୁଗର ଚାରଟା ଜନ୍ମ କହେମି, ଅବତାର କହେମି, ଘା କହିଲେ ନ କହୁଛେ ଆଜ୍ଞା। ଡିସ୍କସ୍। ଢୋଲକେ ବାରି ଆଡ଼େ ଉଲେଇ ଦେଲେ ବାଜବା? ଏ ମା, କେନ୍ତା କଲେ ସେ ବାଜବା? ଇତାକେ ନିଜେ ବଜାବାକେ ପଡବା। ଓ, ନିଜେ ବଜାଲେ ବାଜବା। ନିଜେ ବଜା। ମା, କେନ୍ତା କହେସି କହୁ ତ ଶୁନୁଛୁ ମାମୁ। ଖୋ, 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 ମାଏ ପର କଚୁ। କାଣା କଚୁ? ତାର ଥୁତନା ଯାଉଛେ ଫାଲେ, ତାର ହାତର ବାଦ୍ୟ ଯାଉଛେ ଫାଲେ ଫାଲେ। କାଁ ବଏଲା ଯେ? ନାଇଁ, ନାଇଁ, ଇଟା ତ ଢୋଲ କଥା କହେଲା କେଁ? ନାଇଁ ଗୋ, କାଁ ବଏଲା ଯେ ଗୋ? ନାଇଁ, ତୋର ଢୋଲ ତ ଗୋ, କିଚା କିରି, କିଚିରି, କିଚାର, ପିଚିରି, ପିଚା, ପିଚକି, ପିଚ କଲା, କେନ୍ ହେଲା? ପହଲାଟା ଇଆଡ଼େ ସାଡ଼େ ବି ହେଇଥିବା। ଓ, ଇହାଦେ ହେବା। ଇହାଦେ ହେବା। ହଉ, ତମେ। କୁଟୁଥିମୁନ କାଁ, କୁଟୁଥିମୁନ କାଁ, କୁଟୁଥିମୁନ କାଁ? କୁର୍ତ୍ତା କୁଟମି। କୁର୍ତ୍ତା କୁଟମି, କୁର୍ତ୍ତା କୁଟମି। କୁଟମି ନାଇଁ? ହଏ, କୁର୍ତ୍ତା କୁଟମୁ, କୁର୍ତ୍ତା କୁଟମୁ ଯେ। ନନ୍ଦ ଭଞ୍ଜ ଏଡ଼େ ଛୁଆ ଛୁଆ ଛୁ, ମରି ମୁରା ଗଲେ କେନ୍ତା କରବୁ? ମରିଗଲେ ପୁଡ଼େ ପୁଡ଼େ ଖାଇଦେମି। ମରିଗଲେ ପୁଡ଼େ ପୁଡ଼େ ଖାଇଦେବା। ଖାଇମି ନାଇଁ? ମାଲିଆ ପଡ଼ିଛେ, ପରର ଝିଅ ଭଉଣୀ ଡାକି ଆନବ। ହଁ। ଆର୍ ମରିଗଲେ ପୁଡ଼େ ପୁଡ଼େ ଖାଇଦେବ। ଛାଡ଼ମୁ। ହଏ। ହେ ନନି, ଇହାଦେ ତୁମର ମହାତ୍ମା ମହାପୁରୁଷ ଶୁନଲେ? ନାଇଁ ଶୁନଲେ। ନାଇଁ ଶୁନଲେ? ହଏ। ନାଇଁ ଶୁନଲେ, ନାଇଁ ଶୁନୁନ୍। ହଁ। ଶୁନ। ହଁ। ଅଦର ଇନେ ହଉଥିବା ନୃତ୍ୟ ମନ ମୁଗ୍ଧ ହେଇ, ହଁ, ହଁ। ତିନ୍ ଜଣ ଆଜ୍ଞା ଆସିକରି, ହଁ। ସେ ଆଜ୍ଞା ମାନେ ତିନ୍ ଜଣ କେତେ କୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖବାର। ହରି ବୋଲ। ସେ ଆଜ୍ଞା ମାନଙ୍କୁ ମହାତ୍ମା ମହାପୁରୁଷ ଖୁସିରେ ଥାନ୍ତୁ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ବି ସାହସ ବର୍ଷ ପ୍ରମେୟ ହବଲାନ୍ ଦେଖବାର। ହରି ବୋଲ। ବୋଲ ପ୍ରେମ ସେ ଦେଖବାର। ହରି ବୋଲ। ତମର ମହାତ୍ମା ମହାପୁରୁଷ ନାଇଁ ଶୁନଲେ, ନାଇଁ ଶୁନୁନ୍, ହେଁ? ହଁ। ତମେ ଟିକେ ଘରେ ଥମେ ଟିକେ ଯମୁନାରୁ ଆସିନନି। ଆଗୋ, ତମେ ନନ୍ଦ ଭଞ୍ଜ ଘରେ ଥ, ମୁଁ ଝାଡ଼ା ଥୁ ଆସି। ମା, ହେତେବେଲେ କାଁ କଲ ନି ଗଲ, ହେତେବେଲେ କାଁ କଲ ନି ଗଲ? ଓ, ଯେତେବେଲେ ଲାଗବା, ହେତେବେଲେ କାଁ। ହୋ ଯେ, ଇହାଦେ ଝାଡ଼ା ଲାଗଲେ, ଇହାଦେ ଯିବ କାଁ ଗୋ? କେନ୍ତା କରମି ଗୋ? ଏତେ ଲୋକ ବସିଥିବାର, ଇହାଦେ ଝାଡ଼ା ଲାଗଲେ ବାଦ୍ୟ ବାଜନା ଛାଡ଼ି ଦେବ ଆର୍ ପଲାବୁ। ବୋ, କେନ୍ତା କରମି ନି ତ? କେନ୍ତା କରମି ନି ତ? ହଁ। ଝାଡ଼ା ଲାଗୁଛେ ବୋଲେ ହେନ୍ତା ହେଲେ ଜୋରେ ସିଷ୍ଟମ କର। ଜୋରେ ସିଷ୍ଟମ କର। ଏ ନା ରେ ବହୁ ରେ। ହଁ। ତମେ ଯମୁନା ପଛେ ପାନି ଯିବ ବହୁ ରେ। ହଁ। ରାଧା ଜନ୍ମ ଟିକେ କୁହାର ଯିବ ବୋଲୁଛେ। ଏ ମା, ତୁମେ ମୋର୍ ରାଧା ଜନ୍ମ ନୁହେଁ ଜାନବାର। ନେଇ ଜାନବାର। କେଡ଼େଟେ ଥିଲ ଯେ ନେଇ ଜାନଲ। ଛୋଟଟେ ଥିନି। ହଁ, ଛୋଟଟେ ଥିଲ ମନ। ହଏ, ହଏ। ବଏଲେ ମୋର୍ ଜନ୍ମ କହେଲେ ଘରକେ ଯିମା। ହଏ, ହଏ। ଆଗୋ ଶୁଣ, ଶୁଣ ମୋରା ଯଜନ ମୋଲୋ ନଣନ୍ଦ ଶୁଣ। ଶୁଣ, ଶୁଣ ମୋରା ଯଜନ ମୋଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ଏ ନନି, କରି ଜାନଲେ ଡଣ୍ ମୁହେଁ, ହଁ, ହଁ। ନାଇଁ କରି ଜାନଲେ ଭଣ୍। ହଁ। ଯେତେବେଲେ ଆଜି ଆମେ ଦେଖନା, ହଁ। ଇ ଗାଁର ଆଜ୍ଞା ମାନକେ ପଚରାନା, ହଁ। ଯେ ଆଜ୍ଞା ଗାଧି ଯିବାର ବ୍ୟବସ୍ଥା ପାଏନ୍ଟା କେନ୍ ଆଡ଼େ ଅଛେ ବଏନା। ହଁ। ତମର ମାନେ ଯେନ୍ ଜାଗାରେ ରହୁଛ, ହଏ, ହଏ। ତମର ସାମନେ ତ ବନ୍ଧ ଭାଇ ଇନ ଗାଧବ ବଏଲେ। ହଁ। ତ ଯେତେବେଲେ ଦେଖନା ଯେ, ହଁ। ମାନେ ଝାଡ଼ା ମଇଦାନ ଯିବାର ରାସ୍ତା ଜାଗାଟା ନି ଥେଁ। ନାଇଁ ନ। ଗାଧୁବାର ପାନି ସୁବିଧା ଅଛେ। ସୁବିଧା ଅଛେ। ତ ବୋଲେରୋ ଧରିକିରି ଯେତେବେଲେ ବ୍ରିଜକେ ପଲା ନା, ହଁ। 2 କିଲୋମିଟର ହେବା ବଏଲେ ଯେତେବେଲେ ଗାଡ଼ି ନେଇକିରି ଯାଏସୁଁ ଏନା। ହଁ। ବ୍ରିଜରେ କାଁ ବୋଲୁଥିଲେ ପିଲାମାନେ? କାଁ ବୋଲୁଥିଲେ? ତମ ଡଣ୍ ପାର୍ଟି ବାଲେ କାଁ କେନ କରବ ବୋଇଲେ? ହଁ। ଉପର ବାହାଲ। ହଁ। ହଁ, ଡଣ୍ ଭଣ୍ ଆମେ ନି ଦେଖୁଁ। ହଁ। ଡଣ୍ ଭଣ୍ ବୋଲଥନ୍। ହଁ। ଡଣ୍ ଭଣ୍। ହଁ। ଡଣ୍ ଭଣ୍ ବୋଲୁଥିଲେ। କିନ୍ତୁ ଅପେରାକେ କହେବେ ହେନ୍ତା? ନି କହନ୍। 500 ଟଙ୍କା ଲେଖାନ୍ ଟିକେଟ ନେବେ। ହଁ। ଲାଇଟ୍ ଲିଭେଇ ଦେବେ। ହଁ। ସିନ୍ ଦେଖେଇ ଦେବେ। ହଁ। କିନ୍ତୁ ସେଟା ଅପେରା। ହଏ। ସେ ହେଲା ଅପେରା। ହଁ। ଆଉ ଆମେ ଯଦି ଗୀତ ଗାଇତେ ନାଇଁ ନ, ହଁ। ଆମେ ହେନା ଡଣ୍ ଭଣ୍। ହଁ, ହଁ। କିନ୍ତୁ ଆଜ୍ଞା ମାନଙ୍କର କହେବାର କଥା ଠିକ୍। ହଁ। ଡଣ୍ ଭଣ୍ ନାଇଁ ସେ ବୁହେନ୍। କେନ୍ତା? କରି ଜାନଲେ ଡଣ୍, ହଁ। ନାଇଁ କରି ଜାନଲେ ଭଣ୍। ହଁ, ହଁ। ବୁଝିଲେ ଯେ ଡଣ୍, ହଁ। ନାଇଁ ବୁଝି ପାରଲେ ଭଣ୍। ହଁ, ହଁ। ଡଣ୍ କେବଲ ହରିବଂଶରୁ ନେଇକରି ତିଆର ହେଇଛେ। ହଁ, ହଁ। ଯଦି ହରିବଂଶ ଯେନ୍ ଆଜ୍ଞା ମାନକୁ ଭଣ ଲାଗ୍ସି, ହଁ। ତାହାକୁ ତାକର ମା ବୁଆକେ ବି ଭଣ ଲାଗୁଥିବା। ଆଚ୍ଛା। କିନ୍ତୁ ଆଜ୍ଞା ମାନଙ୍କର କହେବାର କଥା ଠିକ୍। ଯଦି ନିଜର ମା, ନିଜର ବୁଆ, ନିଜର ଝି, ନିଜର ପୁଅ ଚାରି ଜଣ ଚାରଟା ଚୌକିରେ ମୋର ଗୀତକେ ଶୁଣି ପାରଲେ, ହଁ, ହଏ। ତାହାକୁ କୁହାଯିବା ଡଣ୍। ହଁ। ଆଉ ଇନ ମୁଇଁ ଗୀତ ଗାଏନି, ଚାରି ଜଣ ଭିତରୁ ଜଣେ କି ଦୁଇ ଜଣ ଉଠିକିରି ପଲେଇ ଗଲେ, ହଁ, ହଁ। ଛାଡ଼ ବସଲା ଡୁଣୁଆ ମାନେ ଗୀତ ଗାଉଛନ୍ କେଁ, ଶୈଲକର ଇଜତ ମହତ କିଛି ନାଇଁ ନ, ତାକର ମା ଝି ନାଇଁ ନ, କେନ୍ତା ଗୀତ ମାନେ ଇଟା ଗାଉଛନ୍ ଯେ ବୋଇଲେ, ହଁ। ତାହାକୁ କୁହାଯିବା ଭଣ୍। ଭଣ୍। ଆଚ୍ଛା। ତ ସେ ପ୍ରକାରେ ଡଣ୍ କର୍ମା। ହଁ, ହଁ। ଆଗୋ ଆଦରେ ନିଜ ନମ ମା ବିଷ୍ଣୁପ୍ରିୟା ମୋର ନମ ଗୋ, ଆଦ ନାମ କାନ୍ତା ଜାଣ। ଆଦରେ ନିଜ ନମ ମା ବିଷ୍ଣୁପ୍ରିୟା ମୋର ନମ ଗୋ, ଆଦ ନାମ କାନ୍ତା ଜାଣ। ଭୃଗୁ ଋଷି ବୋଲି ପିତା ଜାଣ, ନଣନ୍ଦ ଶୁଣ। ବତାଉଚି ରାଧା ରଜନମ ଗୋ ମୋର ମାମ ଶୁଣ। ଏ ନୁନି, ସୁପୋକ ଏବଂ ସୁପ୍ରଭା ବୋଲିକିରି ମୋର ମା ବୁଆ ଥିଲେ। ହଁ, ହଁ। ମୋର ମା ବୁଆ ଅନେକ ଦିନରୁ ବନ୍ଝା ମାନେ ଥିଲେ। କେ ଦିନର ଥିଲେ କହିପାରବ ଟିକେ? ଯଦି ବି ଆଜ୍ଞା ମାନକୁ ଠକି ଭଣି କରି ଡଣ୍ ଭଣ କେରେ କହେମି। ହଁ, ହଁ। ମୋର ମା ବୁଆ 80 ବର୍ଷର ବନ୍ଝା ମାନେ ଥିଲେ। ହଁ, ହଁ। ଯେତେବେଲେ ମୋର ମା ବୁଆ ବନ୍ଝା ମାନେ ନେଇକରି ରହିଗଲେ, ହଁ। ଯାଇକରି ବ୍ରହ୍ମାକେ ବର ମାଗଲେ। କାଁ ବୋଲି କରି? କାଁ ବୋଲି କରି? ହଁ। ଯେତେବେଲେ ବ୍ରହ୍ମାକେ ପୁଅ ଝିଅର ଲାଗି ବର ମାଗିଛନ୍, ହଁ। ବ୍ରହ୍ମା କାଁ ବୋଇଲେ? କାଁ ବୋଇଲେ? ଗୁଟେ କାଣା ଯୁଡ଼େ କାଣା କହୁଛନ୍? ହଁ। ତୁମର ଗର୍ଭରେ ଶସ୍ତ୍ରେ ପୁଅ ଜନ୍ମ ହେବେ ବୋଇଲେ। ଶସ୍ତ୍ରେ ବୋଇଲେ? ଶହେ ଶହେଟା ପୁଅ ଜନ୍ମ ହେବେ ବୋଇଲେ। ଆଚ୍ଛା, ଆଚ୍ଛା। ମୋର ମା ବୁଆ ନାଇଁ ବୋଇଲେ ମାମୁ। କାଁ ବୋଇଲେ? ଯଦି ଶହେ ଶହେଟା ପୁଅ ଯଦି ମୋର ଗର୍ଭରେ ଜନ୍ମ ହେବେ ପ୍ରଭୁ, ହଁ, ହଁ। 100ଟା ଝି ଯଦି ମୋର ପୁଅ ମନଙ୍କର ଲଗାଇ ପର ଘରୁ ବହୁ ଆନମି, ହଁ, ହଁ। ପରର ଋଣିଦାର ହେଇକିରି ରହେମି। ହଁ। ଆଚ୍ଛା। ମୋର ଗର୍ଭରେ ପୁଅ ଦରକାର ନାଇଁ ନ ପ୍ରଭୁ। ହଁ। ଏନ୍ତା ଗୁଟେ ମନ୍ଦିର ବନାବ ଯାହା, ହଁ, ହଁ। ଆଉ ଗୁଟେ କନ୍ୟାଦାନ ପର ଘରକେ କରବ ତାହା। ହଁ, ହଁ। ଗୁଟେ ଝିଅ ଦରକାର ବୋଇଲେ। ହଁ, ହଁ। ବ୍ରହ୍ମା ଅସ୍ତୁ ହୋ ବୋଇଲେ। ହଁ। ତୋର କହେ ଅନୁସାରେ ଗୁଟେ ଝି ବୋଇଲେ ମୁଇଁ ଗୁଟେ ଝି ବର ଦେଇ ନି ପାରେ। ଦେଇ ନି ପାରେ। ମୁଇଁ ବର ଦଉଛେଁ ତୋର ଗର୍ଭରେ ଦ୍ୱାଦଶଟା କନ୍ୟା ଜନ୍ମ ହେବେ ବୋଇଲେ। ନା ରେ ବହୁ, ଦ୍ୱାଦଶଟା ବୋଇଲେ କେତେଟା ଟିକେ କହେବ ଟିକେ? ଦ୍ୱାଦଶଟା ବୋଇଲେ 12ଟା ଝିଅ ଜନ୍ମ ହେବେ ବୋଲି ବ୍ରହ୍ମା ଆମର ମା ବୁଆକେ ବର ଦେଇଥିଲେ। ହଁ, ହଁ। ପ୍ରକୃତରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। ହଁ, ହଁ। 12ଟା ଭଉଣୀ ଭିତରୁ ସବକୁରୁ ସାନ ହଉଛେ ମୁଇଁ। ହଁ, ହଁ। ମୋର ନାଁ ଥିଲା କାନ୍ତି ଶୋଭା ମାମୁ। ନା ରେ ବହୁ। ହଁ। ତମ ନାଁ ଥିଲା କାନ୍ତି ଶୋଭା? ଏଥର ଆମେ କେନ୍ତା ରାଧା ହେଲ ଟିକେ କହେବ? ଓ, ନାଁ ତ ଥିଲା କାନ୍ତି ଶୋଭା। ହଏ, ହଏ। ଫେର୍ କେନ୍ତା କରି ମୁଇଁ ରାଧା ହେନି? ହଁ, ହଁ। ଆଗୋ ମୋ ସୁନ୍ଦରୀ ଦେଖିଲେ ମାଏ ମଞ୍ଜୁସାରେ ଠେଲି ଦେଲେ ଗୋ। ହେ ମଞ୍ଜୁସାରେ ପାରି କଲେ। ଆଗୋ ସତୀ ଘଟାନ। ଓ, ଓ। ତମକୁ ସୁନ୍ଦର ଦେଖିଲେ ଆର୍ ମୂଷା ଦୁଲି ଭରି ଦେଇଥିଲେ। ମାଏ ପର ଭଇରା କରୁଛୁ। କାଣା ଭଇରା କରୁଛୁ? ମଞ୍ଜୁସା ବେଲେ କାଣା କେ ବୁଝଛ ଗୋ? ମୁଇଁ ଗୁଟେ ମୂଷା ଦୁଲି ବୁଝସି। ମୂଷା ଦୁଲି କହେବାର ମାମୁ। କାଣା ସେ? ଯେତେବେଲେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ, ହଁ। ଯେନ୍ ମାନେ ମୋର୍ ନୁ ବଡ଼ ବଡ଼ ମୋର୍ ନାନୀ ମାନେ 11ଟା ଥିଲେ, ହଁ। ସବୁ ମୋର୍ ନାନୀ ମାନଙ୍କର ଲାଗି ବରଘର ଆସିଲେ, ହଁ, ହଁ। ସମସ୍ତେ ମୋର୍ ନାନୀ ମାନେ ବିହା ବର ପଣ୍ଡିକିରି ଖଟା ପନା ଗଲେ। ହଁ, ହଁ। ହେଲେ ମୋର୍ ଲାଗି କୌଣସି ଆଡୁ ବରଘର ନି ଆସିଲେ ମାମୁ। କାଏଁଥିର୍ ଲାଗି? ଦେଖବାର୍ ଲାଗି ମୋର୍ ଆଁଖ୍ ଯୁଡ଼େ କାଣି ଦିଶୁଥିଲା, ହଁ, ହଁ। ମୋର୍ କାନ୍ ଯୁଡ଼େ ଭଏରି ଥିଲା, ହଁ। ମୋର୍ ରୂପ ଯୌବନ ଚେହେରାଟା ସମ୍ପୂର୍ଣ୍ଣ ଭାବରେ ଖରାପ ଦିଶୁଥିଲା। ହଁ, ହଁ। ସେଥିର୍ ଲାଗି ଯାର୍ ଘର ପୁଅ ମାନେ ମତେ ଦେଖି ଆସିଲେ କାଏଁ ବୋଲ? କାଁ ବୋଲ? କୋ ମାଏ ପରି କାଣି କୁଜି ଛୁଟି ଭଏରି ଟୁକେଲକେ କିଏ ବିହା ହେବା ବୋଲ? ହଁ। ଆଉ ବର ପିଲା ମାନେ ଫ କୋନା ଫିରି ଯାଉନ୍। ଆହା। ମୋର୍ ମା ବୁଆ ବିଚାର କଲେ। କାଁ ବୋଲେ? 11 11 ଝିର୍ ଲାଗି ବରଘର ଆସିଲେ ବିହା କରନା ଯୌତୁକ ଦେଇ ପାରନା। ହଁ, ହଁ। ଇତାର ଲାଗି କାଣା ବିହା କରି ନି ପାରି, ଲାଗି ଯୌତୁକ ଦେଇ ନି ପାରି ତାକେ। ହଁ, ହଁ। ଯେ ତାର ଲାଗି ବରଘର ନି ଆସିଲେ। ହଁ। ନିଶ୍ଚିତ ଭାବରେ ଏଇଟା ଗୋଟେ କଲଙ୍କିନୀ ଝିଅ କୁଲେ ଥିଲେ କଲଙ୍କ ଲଗାବା ବୋଇଲେ। ହଁ। ମନି ସାହେବ ବୋଲେ ଗୁଟେ ବାକସ ବନାଲେ। ହଁ। ସେ ଭିତରେ ମତେ ଭରିଦେଲେ। ହଁ। ମୋର୍ ମା ବୁଆ କାଁ ଜନା ଜାନଲେ ଦେଖ ତ ମାମୁ ଗୋ। ହଁ। ମୁଇଁ ତାକର ଝିକିରି ଟିକେ ବି ଦୟା ମାୟା ନି କଲି ଯେ। ହଁ। ସେନୁ କେନ୍ତା ହେଲା ଟିକେ? ସେ ମୋର୍ ମା ବୁଆ ମତେ ବାକସ ଭିତରେ ଭରିକିରି ନେଲେ। ହଁ। ଆର୍ ଯମୁନା ନଦୀ ମଝା ପାନି ମତେ ଉହଲେ ଦେଇଥିଲେ। ସେନୁ କେନ୍ତା ହେଇଥିଲା? ହାଁ? ଧର, ମୁଇଁ ଟିକେ ବୁଝଉଛେଁ, ପୁରାଣ ବୁଝଉଛେଁ। ଦେଖୁନ୍, ଇହାଦେ ମୁଇଁ ପୁରାଣ ବୁଝାମି, ଏଟା ଗାନା ଗୋଇ କରବେ ବୋଲେ ଡିଷ୍ଟର୍ବ ଏକା ହେବା ଆଗଲି। ହାଁ? ଇଆଡ଼େ 4 ମିନିଟ୍ କଟି ଲସ୍ ହେଇଗଲା ବୋଇଲେ ଆଉ ଉଠେଇ ନି ହୁଏ ନା କାହା। ସେନୁ କେନ୍ତା ହେଇଥିଲା? ଓ, ବୋଇଲେ ସେନୁ କେନ୍ତା ହେଇଥିଲା? ହଁ। ଆଗୋ ମା ସୁନ୍ଦରୀ ଦେଖିଲେ ମାଇ, ମଞ୍ଜୁସାରେ ଠେଲି ଦେଲେ ଗୋ, ମଞ୍ଜୁସାରେ ଠେଲି ଦେଲେ। ଗନି ମୁଇଁ 84 ଜଣ ନଣନ୍ଦ ଶୁଣ। ବତାଉଚି ରାଧା ର ଜନମ ଗୋ ମୋର୍ ମାମୁଁ ଶୁଣ।